ଆରେ ଯା ଯା ରେ ଦୂତୀ କହୁ ଅନୀତି, ମୁହେଁ ତୋର ସରନାଇଁ। ଆର ପର ପୀରତି କେଡ଼େ ଅନୀତି, ଲମ୍ପଟି ଦୂତୀ ରେ ତୁଇ ଜାଣିବୁ କାହିଁ। ମାମୁଁ ଗୋ, ଖାଲି ଇମାନେ ଜାନିଛନ୍। ଆର୍ ଆମେ ତ ଘର ସଂସାର ନାଇଁ କରି, ଆମେ ତ ଛୁଆ ପିଲା ଜନମ ନାଇଁ କରି। ହଁ। ଚିନ୍ତା କର, ଚିନ୍ତା କର। କାଁ ହେଲା ଯେ? ଏଛେନ୍ ନାଇଁ ବୋଲୁଛ, ପଛେ ଯେ। ଧନ, ଜୀବନ, ଯୌବନ ଦୁଇ ଦିନର ବେଲେ। ଆର୍ ଜୁଆନ ଅଛ ବେଲେ ଆର୍ 2 ବଛର ଗଲେ ନାଇଁ ହୁଏ। ସୁଖା ଭେଡ଼ିବ। ଆରେ ଯା ଯା ରେ ଦୂତୀ କହୁ ଅନୀତି, ମୁହେଁ ତୋର ସରନାଇଁ। ପର ପୀରତି କେଡ଼େ ଅନୀତି, ଲମ୍ପଟି ଦୂତୀ ରେ ତୁଇ ଜାଣିବୁ କାହିଁ। ପର ପୀରତି କେଡ଼େ ଅନୀତି, ଲମ୍ପଟି ଦୂତୀ ରେ ତୁଇ ଜାଣିବୁ କାହିଁ। ମାମୁଁ ଗୋ। ଆଗୋ, ତୋର ଲାଗି ତ ଏନ୍ତା ହଉଛି ଗୋ, ତୋର ଲାଗି ଏନ୍ତା ହଉଛି। ହେଥିର୍ ଲାଗି ତୋରେ ଯେନ୍ ପିନା ନେଲେ ଦିନେ ରଖୁଛେ ଆର୍ ଆର ଦିନେ ନେଇକରି ଥୁଇ ନଉଛେ। ଏ, ଇଆଡ଼କେ ଆସ। ଆରେ ପର ପୀରତି କଲେ ରେ ଦୂତୀ ନିଜ ପୁରୁଷ ନାଶ। କିଏ କହେଲା? ଦେଖ ତ ଗୋ। ପର ପୀରତି। ଏ, ଯଦି ଘରେ ନିଜର ମୁନୁଷ ଥିବା, ହଏ। ଆର ପରର ପୁଅକେ ଆଁ କଲେ ନିଜର ମୁନୁଷର ଆଏସ କଥା। ମୁନୁଷ ଥିବା। ହଏ। 20ଟା ଛୁଆ ପାଏଲା। ହଏ, ଛି। ଏ ପର ପୀରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ସେ ଯହିଁ ଜୀବ ହେବ ଅଶୁଭ ଲୋ, ହୁଏ ଅଳ୍ପ ଆୟୁଷ। ଯେତେ ବି ଧନ କଲେ ଅର୍ଜନ ଲୋ, ଗୃହେ ତ ରହେ ନାହିଁ। ପର ପୀରତି କେଡ଼େ ଅନୀତି, ଭାଇ ଖାଇ ଦୂତୀ ରେ। ମରି ଗଲି ମା, ମା। ଏ ମା ଗୋ। ମରି ଗଲି ଗୋ ମା। ମରି ଗଲି ଗୋ ମା। ଭାଇ ଖାଇ, ହେନ୍ତା କଥାବାର୍ତ୍ତା ନି କହ। ଇତା ଲାଗି ଏନ୍ତା। ହେଁ? ବିହାରୀ ଝି ଯେତି ମଲମଲ ନି, ନା ପରି ବୁଢ଼ାରୀ ଦହ ମଲମଲ। 3 ଲାଖ ଟଙ୍କାର ଗାଡ଼ି ଡ୍ରାଇଭର ଚଲାସି, 10 ଲାଖ ଟଙ୍କାର ବସ୍, ହେଁ? ଡ୍ରାଇଭର ଚଲାସି। ସେ ଡ୍ରାଇଭର ଯହ ମଲମଲ ନି, ନା ପରି ଛିଟକୁକୁର ଯହ ମଲମଲ ଦେଖା ଆସିବା। ଫ୍ରି ରେ ଚଢୁଥିବୁ, ଉତରୁଥିବୁ, ତୋର ଦରମା ବି କମ୍। ସିଟି ଫୁକୁର ଯେତ୍କି ଉକତ ତୋର ଡ୍ରାଇଭର ବି ନାଇଁ। ସିଟି ଫୁକଲା ଅଟକାବା, ସିଟି ଫୁକଲା ଗାଡ଼ି ଚାଲବା। ଆରେ ପତି ହିଁ ଭକ୍ତି, ପତି ସଦ୍ଗତି ରେ, ପତି ଭାଗ୍ୟ ବିଧାତା। ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ, ପତି ଧର୍ମ ଦେବତା। ଏ ମୋ ପ୍ରଭୁ, ଶୁନ ତ ଲୋ। ଏ ଯାର ପତି ନାଇଁ, ତାର ଗତି ନାଇଁ। ଯାହାର ସ୍ତ୍ରୀ ନାଇଁ, ତାର ଶ୍ରୀ ନାଇଁ। ଏ ହେଲେ ନି ହେଲେ ମୋର ଘଏତା ଅଛେ, ଚନ୍ଦ୍ରସେନା ବହୁ, ମତେ ଲୋକ କାଁ ବଲବେ ରେ? ଆଗୋ ପତି ହିଁ ଭକ୍ତି, ପତି ସଦ୍ଗତି ରେ, ପତି ଭାଗ୍ୟ ବିଧାତା। ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ, ପତି ଧର୍ମ ଦେବତା। ତମେ ମାନୁଛ, ଆମେ ନାଇଁ ମାନୁ। କାଁ ହେଲା? ତମେ ମାନୁଛ। ଆର୍ ତମର ନନୀକେ ବି ଶିଖ ଯେ ମାନବେ। ଏ, ଯାର ପତି ନି ତାର ଗତି ନି, ଯାର ସ୍ତ୍ରୀ ନି ତାର, ହେଲେ ବହୁ ମୋର ଚନ୍ଦ୍ରସେନା ମୋର ଘଏତା ଅଛି, ଲୋକ କାଁ ବୋଲବେ ରେ ବହୁ ଏନ୍ତା କଥା କହୁଛୁ ଯେ? ଘଏତା କରିଥିଲେ କାଁ କରବ? ଆରେ ଯାହାର ଯୋଗ ଯେନ୍ଠାନେ ଥିବ ମା, ରହେବ କର୍ମ ଧରି। ହେ ପତି ସେବାରୁ ସେବା ନାଇଁ ନ ମା, ଲେଖେ ବିଚାରି। ଭାଗ୍ୟରେ ଥିଲେ ପତିର ତଲେ ଭାଗ୍ୟବତୀ ବସଇ। ପର ପିରତି କେଡ଼େ ଅନୀତି ଅସତୀ ଦୂତୀ ଲୋ ତୁଇ ଜାଣିବୁ କାହିଁ। ମାମୁଁ ଗୋ, ଏଛେନ୍ ନାଇଁ ବୋଲୁଛନ୍। ପିଲାର 12ଟା ଗାଡ଼ି ଚଲୁଛେ। ଏ ମା, ସେଟା ଛାଡ଼ି ଦେ। ଗୁହାଲ ଗୁହାଲ ପଇସା, ବାକସ ବାକସ ଗାଏ ଦାମୁର ରଖିଛେ। ବାକସ ବାକସ ଗାଏ ଦାମୁର ଗୁହାଲ ଗୁହାଲ ପଇସା ରଖିଛେ। ହଁ। ଧାନ ତୁନ କେତେ ପାଇଛି ଛାଡ଼, ଚନା ଗଞ୍ଜେଇ ଛାଡ଼, ମୁଗ ବିରି ଛାଡ଼, 80 ବସ୍ତା ଖାଲି କହୁଛୁ। କାଁ କରବ? ତମେ କାଣା ଜାଣିଛ? 50 କେଜି କରାବ ଆର୍ ତେଲ ମାଖବ ଯେ ବାର। ଏ ମକର, ଏଛେନ୍ ନାଇଁ କହୁଛ। କଲି କୁସିନା ପଡ଼ିଛେ ଯେ ମୋର କାଁଟା ମାନେ ଗିଚାରି ତରା ପଇସା। ଏଛେନ୍ ନାଇଁ କହୁଛ, ପଛେ ପସ୍ତାବ। ଏନ୍ତା ଚାନ୍ସ ବାର ବାର ନାଇଁ ଆସେ। ଓଏ। ଯାଉଛି ରମଣୀ ମଣି, ପଡ଼ିବ ମନେ, ପଡ଼ିବ ମନେ, ପଡ଼ିବ ମନେ। ନିଦ୍ରା ନ ଆସିବ ତୋର ବେନି ନୟନେ। ଯାଉଛି ରମଣୀ ମଣି, ପଡ଼ିବ ମନେ, ପଡ଼ିବ ମନେ, ପଡ଼ିବ ମନେ। ନିଦ୍ରା ନ ଆସିବ ତୋର ବେନି ନୟନେ। ଏ ଯେତେବେଲେ ଦେଉଛ ଗାଲି ମା, କର୍ମେ ଥିଲେ ପଡ଼ବା ପାଲି ଗୋ, ଭାଗ୍ୟ ଥିଲେ ପଡ଼ବା ପାଲି। ଆଜ୍ ପାଲି ନି ପଡ଼େ ନ। ଆଜ୍ ସମିଆ ନାଇଁ ନ ଆର୍ ପାଲି ନି ପଡ଼େ ନା ଗୋ ମାମୁଁ। ଯେତେବେଲେ ଦେଉଛ ଗାଲି ମା, କର୍ମେ ଥିଲେ ପଡ଼ବା ପାଲି ଗୋ, ଭାଗ୍ୟ ଥିଲେ ପଡ଼ବା ପାଲି। ବିପତ୍ତି ଆସିବ ତୋତେ, ବିପତ୍ତି ଆସିବ ତୋତେ, ଦିନେ ନା ଦିନେ, ଦିନେ ନା ଦିନେ, ଦିନେ ନା ଦିନେ। ଯାଉଛି ରମଣୀ ମଣି ଲୋ ପଡ଼ିବ ମନେ। ଏ ଯେତେବେଲେ ବାଜବା ବଂଶୀ ଲୋ, ଗୁଡ଼ୁ ମୁଡ଼କେ ଲାଗବା ଫାଶୀ ମା, ଗୁଡ଼ୁ ମୁଡ଼କେ ଲାଗବା ଫାଶୀ। କାନ୍ଦୁଥିବ ରୋଷ ରୋଷ ମା, ଡାକବ ଦୂତୀ ଆସ ଆସ ଗୋ, ଡାକବ ମତେ ଆସ ଆସ। ଯେତେବେଲେ ବାଜବା ବଂଶୀ ମା, ଗୁଡ଼ୁ ମୁଡ଼କେ ଲାଗବା ଫାଶୀ ଲୋ, ଗୁଡ଼ୁ ମୁଡ଼କେ ଲାଗବା ଫାଶୀ। ସେତେବେଲେ ସାହା ମକ୍ର, ସେତେବେଲେ ସାହା ମକ୍ର ନଥିବେ ଜଣେ, ନଥିବେ ଜଣେ, ନଥିବେ ଜଣେ। ଯାଉଛି ରମଣୀ ମଣି ଲୋ ପଡ଼ିବା ମନେ। ଏ ମକ୍ର, ଚାଲ ମୋର୍ ସାଙ୍ଗେ ଯିମା। ନାଇଁ ଭାଇ, ଆମେ ନାଇଁ ଯାଉ, ତୁମେ ଯ ସେ ପିଲାକେ କହିଦେବ, ତୁମର ମାଇଁ ଘରେ ନାଇଁ ବୋଇଲେ ତୁମେ ପରେ ଯ ବଲବ ଯ। ବୋଇଲେ ତୁମେ ନାଇଁ ଯ। ଏ ମକ୍ର, ତୁମେ ନାଇଁ ଯ। ନାଇଁ। ଇ ମା ଦୂତିକା ବୋଇଲେ ଯାଉଛି ମୁହିଁ, ମୋର୍ ଭୁଲ ସୟନୀ ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବାଟେ ତତେ। ଏ ମକ୍ର, ଆସ ତ ଲୋ। ଆସ ତ କହେମି। ନାଇଁ ହୁଏ। ଆସ ତ ଲୋ କହେମି। ନାଇଁ ହୁଏ। ଏ କହେମି, ଆସ, ପିଲାକେ କଥାଟେ କହେବ, ଆସ। କାନ କହ? ଏ ତୁମର ମାଇଁ ଘରେ କହିଛନ୍ ବୋଲେ ଗୁଟେ କଥାଟେ କହେବ, ଆସ। କହିଦିଅ। ଇଆଡ଼କେ ଆସ ଲୋ। ଆମେ ଭୁଆଁରି ଟାଙ୍ଗି ସେ ଶୁନୁଛେଁ। ନି ଗୋ, ଆମର୍ ଘରେ ଚାରଟା ହିଟର ଜଲୁଛେ। ଏ, ତୁମେ ସିନେ ମକର ଘର ବୋଲି ଛୁଚା ବେଗ୍ ମାନେ ହଲେ ହଲେ ଯାଇଛ। ଏ, ଆମର୍ ଛୁଆ ମାନେ ଆର୍ ଛୋଟ ଛୋଟ ନାଇଁ ନ, ବଡ଼ ବଡ଼ ହେଲେ ନ। ଏ, କଟା ମାନେ ଷ୍ଟେସନ କେ ବାହାରଲେ ନାସ୍ତା କରୁଛନ୍, ଆମେ କାଁ କରମୁ ତୁମର ଖଜା ପିଠା? ଆସ ଲୋ ମକର। ଆମେ ଯୋଉ ଗୋ। ଉଛନ ଟେକା ନି ଚଲେ ରେ, ଉଷ କଷା ଆମର୍ ଘରେ ଇସ୍ତେମାଲ ହଉଛେ। ତମେ ହଇରାଣ ନାଇଁ ହନ। ହଏ। ଚାହା ପାନି ନାଇଁ ବନ। ଚାହା ଟିକେ ଦିଅ ଖାଇଦେମୁ, ଚିନି ଟିକେ ଦିଅ ଖାଇଦେମୁ, ହଏ, ହଏ। ପାନି ଟିକେ ଦିଅ ପିଇଦେମୁ। ହଁ ଗୋ। ଆମର୍ ଘରେ ପେଟ୍ ଦେଖାମୁ, ଭିତରେ ଚାହା ହେବା। ହଏ, ହଏ, ହଏ। ସେ ଜାଗା ନେଇ ହେଥି ଲାଗି ଏଟା। ଆଜ୍ଞା? ହଏ, ମତେ ବୁଢ଼ା ଲୋକ୍ ହେ। ନିଜ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଇମା ଦୂତୀ ପରବେଶ କୃଷ୍ଣ ପାଶର।